ସଙ୍ଗତେ ରାଧାଙ୍କୁ ଭେଟିଲେ ମନ୍ତ ଯୁଗେ ମା। ଦେଖି ରାଧିକା ଚଞ୍ଚଳ ପଚାରନ୍ତି ରାଇଲୋ ମକର କି କାରଣେ ସହି। ଆଉ ପଚାରନ୍ତି ରାଇଲୋ ମକର କି କାରଣେ ସହି। ସଜନୀ ଲୋ, ସଖୀରେ କି ନିମନ୍ତେ ବିଜେ କଲା। ସୁନା ଲୋ ସୈନୀ। ହଁ ଲୋ। ଏ ଫୁଲ ଫୁଟିଛେ ବଗ ବଗାନୁ, ଆକାଶେ ଉଡ଼ିଛେ ତରା। ହଁ। ଆରେ ଏତ୍କି ରାତି କେନ୍ତା ଆଇଲ ହଇଲ କସି ଗଜରା? ଏ ମା, ତମର ସାଙ୍ଗେ ଆଜି ମୋର ବଡ଼ା କାଣ୍ଡ ଅଛେ ଭାଇ। କାଏଁ କାମ ଅଛି ବୋଲଛେ? ଆଜି ଦେଖୁ ମାମୁ, ବଲାଙ୍ଗୀରକେ ଆସିଥିନୁ। ହଏ। ନାଇଁ କାଏଁ? ହଏ। ଆମର ଗାଡ଼ି ପମ୍ପଚର ହେଇଛେ ଯେ ପଇସା ପତର ନିନ, ଗୁଡ଼ା ତୁ ଦେବ କାଁ ବୋଲଥିନୁ। ହଏ, ହଏ। ସତେ କାଏଁ? ହଏ ଲୋ। ଆମ ନିନି ଦାଦାକୁ ରସ୍ତି କଟା ନାଇଁ ଆନବାର ଭାଇ, ନା ତ ନେଇଥିତ। ହେନ୍ତା କାଏଁ ଗୋ? ହଏ। ନା ଲୋ ସୈନୀ। ହଏ ଲୋ। ଆରେ ସଜନୀ ରେ ସଜନୀ, ତୁମେ ମୋର ମୁଡ଼କୁ ଚାକିର ପିନି। ମାଲା ଭାଉଆର ଘର ବିରହା ଧରି ଘରକେ ଯାଉ। ଛିମକ୍ର ଲୋ। ହଏ ଲୋ। ଆରେ ଦେଖଲା ବେଲୁ ସର ପଡୁଛେ। ହଁ। ଆରେ ଦେଖଲା ବେଲୁ ସର ପଡୁଛେ ଯମୁନା ଘାଟର ପାନି ଲୋ, ଯମୁନା ଘାଟର ପାନି। ସଜନୀ ରେ ସଜନୀ, ତୁମେ ମୋର ମୁଡ଼କୁ ଚାକିର ପିନି। ସଜନୀ ରେ ସଜନୀ, ତୁମେ ମୋର ମୁଡ଼କୁ ଚାକିର ପିନି। ଆରେ ଦେଖଲା ବେଲୁ ସର ପଡୁଛେ, ଦେଖଲା ବେଲୁ ସର ପଡୁଛେ ଯମୁନା ଘାଟର ପାନି ଲୋ, ଯମୁନା ଘାଟର ପାନି। ଆ ସଜନୀ ରେ ସଜନୀ, ତୁମେ ମୋର ମୁଡ଼କୁ ଚାକିର ପିନି। ସଜନୀ ଲୋ ସଜନୀ, ତମେ ମୋର, ତମେ ମୋର, ତମେ ମୋର ମୁଡ଼କୁ ଚାକିର ପିନି। ଇଥିର୍ ଲାଗି 60 ଟଙ୍କା ନି ଦିଆ ବଇନି ବାଟେ। ଦେଖୋ। ଜଣ ହଉଛ ଗୋ। କାଇଁ ହେଲା ଯେ ପଇସା ପତର ମଗାମଗି ହଉଛ ବୋଲଛେ? ଏ ମାଇ, ପାଉଚ୍ ପିଉର କଥା ନି କହନ, ବାଟେ 60 ଟଙ୍କା। ଟଙ୍କା 60 ଟା ଦେ ତ ଗୋ। ସତେ? ସିନା ଲୋ ସୈନୀ। ହଏ ଲୋ। ଏ ସତେ ଭାଇ, କାଲେ ନାଇଁ କି ବେଲେ ନାଇଁ। ଆର୍ କାଁ ହେଲା ଯେ ନିଶା ରାତି ଆଇଛ ବୋଲଛେ? ଏ ମା, ରିସ୍ମି ନାଇଁ ବୋଇଲେ କହେମି ଭାଇ। ଦେଖୁଛୁ ଗୋ ମାମୁ, ମକର ମାନଙ୍କୁ ଉପରେ ରିସ୍ମି। କାଦା କାଦା ରିସ୍ମି ହେବେ ଗୋ। ମକର ଲୋ। ଓ, ଓ। ମୃତ୍ତିକା ବୋଲନ୍ତି ଶୁଣ ଲୋ ସହି, ଆର୍ ଗୁପତ କଥା ଏ କହିବି ମୁହିଁ। ଗୁପତ କଥା ବୋଲନି, କଲେ କଲେ କହ ଭାଇ। ଆର୍ ମତେ ବେଶୀ ହେଲେ ଗୁନଗୁନଉଛ କାଁ ହେଲା ଯେ, ୱାଇନ କରି କହେ ତ ହେଲା। ଏ ମା, କଲେ କଲେ କହ ବୋଲଛ। ହଏ, ହଏ, ହଏ। ଆର୍ ମତେ ପେଶିଛନ୍ତି ନନ୍ଦ ନନ୍ଦନ। ସେ କାହ୍ନୁ। ମୋ ଠାରେ ତାଙ୍କର ବନିଛି ମନ, ସେ ତ ପୁରୁଷଙ୍କର। ଆନନ୍ଦ ସୁତ ସଙ୍ଗେ ବିହାରୀ ଗୁରଙ୍ଗେ ମକର ଲୋ ସଜନୀ। ମକର ପୂର୍ବ ଭେଟ ଥିଲା ତୋର ମକର। ସିନା ଲୋ ଏ ଭାଇ ଖାଇ। ଇ ମା, କାଁ ହେଲା ଏ ସପ୍ ଥିସଲୁ? ହେ ପିଲାକେ ମୁଇଁ କାଁ ବୋଲସି ଜାନିଛ? ଏ ମା, କାଁ ବୋଲସ ରେ? ହେ ପିଲାକେ ଭଞ୍ଜା ବୋଲସି ଲୋ ଭାଇ ଖାଇ। ମାଗୋ। ଏ ମାଗୋ, ଏକ ନମ୍ବର ହେବା ଗୋ, ଏକ ନମ୍ବର ହେବା। ଭଞ୍ଜା ବଚରା ମୋଟା ଏଡ଼େ ଏଡ଼େ ହେଇଛନ୍ ମାମୁ। ହଁ। କାଁ କରମି, ନିଲେ ମୁଇଁ ଛାଡ଼ତି। କାହିଁ ଛାଡ଼ତୁ ମା? ଭଞ୍ଜା ବଚରା ପାନ୍ ଗେଲେ ପୁଣ୍ୟ ହେସି ଲୋ। ତମର ମୋରାଡୁ ଗୁଛାତି ହେନ୍ତା କାରବାର ଚଲସି, ଆମର ବରଗଡ଼ ଏରିଆ ଥି ନାଇଁ ଚଲେ। ଏ ମା, ବରଗଡ଼ ତ ଝୁକ ଝୁକ, ଝୁକ ଝୁକ। ହଁ। ନା ଗୋ? ହଁ ଗୋ। ଆମେ ଦେଖୁଛୁଁ, ତମର ବରଗଡ଼ ଝୁକା ଝୁକ, ଝୁକା ଝୁକ। ତମକୁ ଲାଜ ନାଇଁ ଲାଗବାର କାଁ ବୋଲି କହୁଛ ଯେ? ମା, ମତେ କାଁ ଲାଜ ଲାଗବା ନା ଆଗ। ହଁ। ହାୟ। ମୁଇଁ କା ଖପରା କଥା କହୁଛେଁ? ଆରେ ମା, ରାଧିକା ବୋଇଲେ ବାଇକି ହେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ମା, ରାଧିକା ବୋଇଲେ ବାଇକି ହେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ଏ ମା, ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଏ ମା, ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ତାଙ୍କ ନାମେ କହୁଁ ନ ପାଇଲ ଜାନ, କହ ଆଉ ଏ ବାଣୀ। ଆରେ ନ ଜାଣି କାଳିଆର ମକର କହିଥିବେ ଅବା। ଏ, ମୁଇଁ ଶିଖିଛେଁ, ମୁଇଁ ଶିଖିଛେଁ, ମୁଇଁ ଶିଖିଛେଁ, ମୁଇଁ ଶିଖିଛେଁ। ସତେ। ଆରେ ନ ଜାଣି କାଳିଆର ମକର କହିଥିବେ ଅବା। ଆଦିତି କାଲ ଖାଇ ଖାଇ ମନେ ନାଇଁ କଲୁ ବିଚାର। ମା ଗୋ, ଯିବା ଖାଇବାରେ କାଁ କରି ହେ ବୁଢ଼ା ଗୁଟେ କନେ ଅଛେ। ହଁ। ବୋଲେ ସୁନା ଅଛେ, ଟଙ୍କା ଅଛେ, ଗଜଦନ୍ତ ପଲଙ୍କ ଅଛେ ନା? ହଁ, ହଁ ଗୋ। ତାକର ଘରେ ଲାଟ୍ରିନ୍ ଅଛେ, ବାଥରୁମ୍ ଅଛେ, ପ୍ଲେଟ୍ ପକେଇଛନ୍। ସେନ ଗଲେ ମୋର ବକର ସୁଖେ ରହେବା। ହଁ। ସେ ଲାଟ୍ରିନ୍‌ରେ ହଗୁଥିବା ଖାଇଦେବା, ହଗିଦେବା ଖାଇଦେବା, ଖାଇଦେବା, ହଗିଦେବା। ସତ ଗୋ ମାମୁ? ହଏ, ହଏ। ତମେ ହେନ୍ତା କରସ କାଁ ତମର ଆଡ଼େ? ଏ ମା, ଆମର ଘରେ ନାଇଁ ନ ଗୋ। ତମକୁ ଲାଜ ସରମ ବଲବା ଜିନିଷଟି ଲାଗୁଛି କି ନାଇଁ ବୋଲଛେ? ନା ଗୋ, ମୋର ଲାଜକେ ତ ଘରେ ଥୁଇ ଦେଇକରି ଆଇଛେ। ହାୟ। ବାକ୍ସେ ଭରି ଯିବୁ। ବାକ୍ସେ ରଖି ଦେଇଛେ ମା। ହେଥିର୍ ଲାଗି ବୋଲ କରି ମୁଇଁ କହେସି, ଜାନଲ? କାଣା ଲୋ? ଆରେ ମା, ରାଧିକା ବୋଇଲେ ପଲାରେ ଦୂତୀ, ଦେଖି ତୋର ରୀତି ଲାଗଇ ଭୀତି। କାଁ କରି ଅଛ ଭାଇ, ଖାଇ ପଟ ହି ମରବ ଜି। ଏ ମା, ମୁଇଁ ପଟ ହି ମଲେ ତ ସ୍ୱର୍ଗ। ଏ ମା, ରାଧିକା ବୋଇଲେ ପଲାରେ ଦୂତୀ, ଦେଖି ତୋର ରୀତି ଲାଗଇ ଭୀତି। ଆର୍ ପର ପୁରୁଷ ଅଟେ ବିଷ ପରି, ଆର୍ ପର ପୁରୁଷ ଅଟେ ବିଷ ପରି, ପର ପ୍ରୀତି କରି ଅହଲ୍ୟା ନାରୀ, ସେ ତ ପଡ଼ି ରହିଲା ପାଷାଣ। କିଛି ନାଇଁ ହୁଏ। କିଛି ନାଇଁ ହୁଏ। ଆର୍ ସେ ତ ହୋଇଲା ପତିତା, ରଖିଗଲା କଥା ସଜନୀ ରେ ସଜନୀ। ଖାଇ ଖାଇ ପର ପିରତି ବିଷ ମରେ ମକର। ମା, ସେ ପିଲା ମଲେ ତମକୁ ଭଲ ଲାଗବା, ଗଲେ କାଁ ହେସି? ମରିଗଲେ କି ହଜିଗଲେ ଆମର କାଁ ଚନ୍ଦନ ଗଲା ବୋଲଛି। ସକାଲ ନି ପାଏ ଆନି ଛାଡ଼ୁ। ହେ, ତମକୁ ସରମ ନି? ଆଠୁ ବୁଟୁ ବିଦ୍ୟାଳୟ। ହାୟ। ଆରେ ଯା ଯା ରେ ଦୂତୀ, କହୁ ଅନୀତି ରେ, ଇ ମୁହଁ ତ ସରମ ନାଇଁ। ମା, ସରମକେ ଧରିକରି ବୁଲୁଛନ୍ କାଁ ସେ ଲାଗି? ହାୟ, ଯେ କାଁ ହେଲା ଯେ ଜାଣିଛ ମକର? କାଁ ହେଲା ଯେ ରେ? ଆସ କହୁଛେ ଶୁନ। ଆରେ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ମା, ପର ପିରତି ଗଲେ ତ ଟଙ୍କା ସୁନା ଧନ ଅନୀତି ବୋଲସି, ଅନୀତି। ସୁନା ମିଲୁଛି। ମାଏପୁର ଖେଡ଼ ଖେଡ଼ି କି। ମା, ଦେଖ ରେ, ହେଟା ଆମର ଭୁସ୍କିଟା। ହାୟ। ମା, ପର ଆଇନା ଯଦି ପାଇ କଲେ ଆମର କୁଣା ମାଲେ ଉତରାନି। ତମକୁ ଲାଜ ନି ଯେ ମକର ଲୋ? ପାଇଲେ। ଆରେ ଯା ଯା ରେ ଦୂତୀ କହୁ ଅନୀତି ରେ, ମୁହଁ ତ ସରମ ନାଇଁ। ଯା ଯା ରେ ଦୂତୀ କହୁ ଅନୀତି ରେ, ମୁହଁ ତ ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ଭାଇ ଖାଇ ଦୂତୀ ଲୋ ତୁହି ଜାଣିବୁ କାହିଁ। ବିକ୍ରମ ଲୋ। ହଁ ଲୋ। କେନ୍ତା ତୁମେ କଥାବାର୍ତ୍ତାକେ ସବୁ ଭୁଲି ଯାଉଛ? ଆର୍ ନାଇଁ ହେଲା କଥାବାର୍ତ୍ତା ତମେ କହୁଛ ବୋଲଛି। ଇଟା କାଁ ନି ହେଲା କଥାବାର୍ତ୍ତା ଭାଇ, ତମେ ବଞ୍ଚବ ଯିବ ଖାଇବ ବୋଲି। ହଏ, ହଏ। ସତେ କେଁ? ହଏ। ହେଲେ ମୁଇଁ ତ ଗୁଟେ ବିବାହିତା ନାରୀ ଲୋ ମକର। ଏ ମା, ବିବାହିତା ହେଲ ଯେ କାଁ ହେଲା? ମୋର୍ ଘର ସଂସାର ଅଛେ, ଶାଶ ନନ୍ଦର ଘର। କେନ୍ତା ନାଇଁ ଜାନବାର ବୋଲଛେ। ଶାଶ ନନ୍ଦର ଘରୁ ବେଶୀ ଯାଉଛନ୍। ଜି ମକର ଲୋ। ହଁ ଲୋ। ଆରେ ପତି ହିଁ ଗତି, ପତି ମୁକତି ରେ, ପତି ଭାଗ୍ୟ ବିଧାତା। ଆରେ ପତି ହିଁ ଗତି, ପତି ମୁକତି ରେ, ପତି ଭାଗ୍ୟ ବିଧାତା। ଆରେ ପତି ହିଁ ଇଷ୍ଟ, ପତି ବୈକୁଣ୍ଠ ଲୋ, ପତି ଧର୍ମ ଦେବତା। ଆରେ ପତି ହିଁ ଇଷ୍ଟ, ପତି ବୈକୁଣ୍ଠ ଲୋ, ପତି ଧର୍ମ ଦେବତା। ଆରେ ଏଥୁ ଅନ୍ୟଥା ହେଲେ ଦୁତିକା ଲୋ, ନାରୀ ଜନ୍ମ ବୃଥା ହୋଇ। ଆରେ ଏଥୁ ଅନ୍ୟଥା ହେଲେ ଦୁତିକା ଲୋ, ନାରୀ ଜନ୍ମ ବୃଥା ହୋଇ। ପର ପିରତି କେଡ଼େ ଅନୀତି, ଲମ୍ପଟି ଦୁତି ଲୋ ଜାଣି ଭାଇ ଖାଇ। ମା, କାଁ କେନ୍ତା ପତିବ୍ରତା କରି ଦେଖ ତ, ତାର ଘରେ ତା ବେଲ ବୁଲା ଦଉଛେ, ଗୁରସ୍ ଦଉଛେ, ସକାଲୁ ଗୁରସ୍। ଜି ମକର ଲୋ। ଇ ନାରୀ ଲାଗି ପତି ଭକ୍ତିକେ ନେଇକରି ସ୍ୱଭାବ କବି ଗଙ୍ଗାଧର ମେହେର ପ୍ରଣୟ ବଲ୍ଲଭୀ କାବ୍ୟରେ ଗୁଟେ କଥା କାଣା ରଚନା କରିଛନ୍ ଜାନଛ? କାଣା ଲୋ? ମକର ଲୋ। ହଁ ଲୋ। ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ସ୍ୱାମୀ ପଦେ ଭକ୍ତି ଅର୍ଚ୍ଚନାରେ ମତି ଅର୍ପି କରୁଥିବୁ କର୍ମ। ଆଗୁ, ଆମର ଥି କେନ୍ତା ଲେଖି ଜାନିଛ? କେନ୍ତା ହେସି ତମର ଥି? ଆମର ବାବଲୁ ଲେଖିଛନ୍। ହଏ, ହଏ। ପତିବୁକୁ ଛାଡ଼ିବୁ, ଜଲଦି କରି ବୈକୁଣ୍ଠକେ ଯିବୁ, ଜଲଦି ଜଲଦି। ହଏ। ସିଧା ସିନେମା ହଲ୍ ଯିବୁ, ପାର୍କ ଯିବୁ, କେତେ କେତେ ଜାଗା। ନା ଗୋ। ଜି ମକର ଲୋ। ହଏ ଲୋ। ଆରେ ପତି ହିଁ ଗତି, ପତି ମୁକତି ରେ, ପତି ଭାଗ୍ୟ ବିଧାତା। ଆରେ ପତି ହିଁ ଗତି, ପତି ମୁକତି ରେ, ପତି ଭାଗ୍ୟ ବିଧାତା। ଆରେ ପତି ହିଁ ଇଷ୍ଟ, ପତି ବୈକୁଣ୍ଠ ଲୋ, ପତି ଧର୍ମ ଦେବତା। ଆରେ ପତି ହିଁ ଇଷ୍ଟ, ପତି ବୈକୁଣ୍ଠ ଲୋ, ପତି ଧର୍ମ ଦେବତା। ଆରେ ଏଥୁ ଅନ୍ୟଥା ହେଲେ ଦୁତିକା ଲୋ, ନାରୀ ଜନ୍ମ ବୃଥା ହୋଇ। ଆରେ ଏଥୁ ଅନ୍ୟଥା ହେଲେ ଦୁତିକା ଲୋ, ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୁତି ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ଭାଇ ଖାଇ ଦୁତି ଲୋ ତୁହି ଜାଣିବୁ କାହିଁ। ଜି ମକର ଲୋ। ହଁ ଲୋ। ଯା ହେବାର କଥା ହେଲାନ, ଆର୍ ମୋର୍ ଗୁଡ଼କେ କସନା ପାଇଲାନ। ହଁ ଲୋ। ତମେ ଯାଅ ଜନ ଭାଇ, ମୁଇଁ ନାଇଁ ଯାଏନ। ମା, ସେ ବିଚରା କେତେ ଆକୁଲ ପିକେ ହି ଡାକିଛନ୍ ନା ଗୋ। ହଏ, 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 ଠିକ୍ କହୁଛୁ ଗୋ। କାଁ ହେଲା ଘାଏ ଗଲେ? ଜି ନାଇଁ ଲୋ, ହେନ୍ତା ନାଇଁ ସେ ନନି। ହଏ ଲୋ। ସେହି ଦେଖ ତ ଭାଇ, ଆମର୍ ନିନି ଆସୁଛନ୍ ହେଲା। ଏ ମା, ତମର୍ ନିନି ବଞ୍ଚିଛନ୍ ତାଲ୍ କାଁ? ଆର୍ କେଁ, ଶୁଇ ପଡ଼ିଥିଲେ। ମୁଇଁ ମରି ଗଲେ ନ ପରି କରି। କାଲି ବଲାଙ୍ଗୀର ହାଟୁ ଏଡ଼େ ପେଠି ଉଠି ଘିନିଛେଁ ଦେଖ ତ, କାମ ଘରେ ଆମି ବୋଲି। ତମକୁ ଲାଜ ନାଇଁ ହେ, କଥାବାର୍ତ୍ତା ଛାଡ଼, ଶୁନ ମୋର୍ କଥା। କାଣା ଲୋ? ଯଦି ତମକୁ ଆର୍ ମତେ ସାଙ୍ଗେ ଦେଖି ପକାବେ ବେଲେ ଭାଇ, ବାର ନାମ ଦାଗ ଦେଇଦେବେ ଜାଣିଛ? ଏ ମା, ମତେ ଟିକେ ଲୁକେଇ ଦେ ତ ନା, ମାମୁ, ଟିକେ ଲୁକା ଗୋ। ନା ଲୋ, ମତେ ଟିକେ କେନେ ଲୁକେଇ ଦେ। ଯେ ଇନ କେନକେ ଲୁକବ ତମେ? ହଏ ଲୋ। ଚାଲ, ତମେ ଆମର ବାରି ଆଡ଼େ ଲୁକି ଦେଇଥିବ, ହେଲା? ହଁ ଭାଇ, ଚାଲ। ଚାଲ। ଆଲୋ ବହୁ। ମା କାଲି ନେଇକି ବେଲିନି ଏତ୍କି ନିଶା ପିଇ ଦୁତି ମକର କାହିଁ ଆସିଛନ୍ ଲୋ? କାହିଁ ଆସିଛନ୍ ଜାଣିଛ ଲୋ ନାନୀ? ନେ କାହିଁ ଆସିଛନ୍? ସେ ତମର ଗୋପପୁରର ଯଶୋଦା ନାନୀର ପୁଅ ନାଇଁ କାଇଁ ଲୋ? ସେ କାହ୍ନୁ ଯେ। ହଇ। କାଲ୍ ପରଦିନ ଯାଇଥିଲା ଯେ ପିଲା ଏଡ଼କି ଟେ ଅଛନ୍ ଯେ। ହଁ। ମାଇ, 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 ମାଇ ବୋଲି ମୋର କାନି ପନ୍ତେ ଗୁରେଇ ହଉଥିଲେ ଜାଣିଛ? ସତେ ଲୋ। ହେଲେ ହେ ପିଲା ପରେ ମୋର୍ ମାଇକେ ଭଲ୍ ପାଏସି, ଆନି ଦେବ ଯୋ ବୋଲି କହିଛୁଁ। କେନା ଲୋ ଭାଇ ଖାଇ? ଏ ମା, ତୁଇ ଭାଇ ଖାଇ। ହେ ପିଲା ତମର ବହୁକେ ମାଇ ବୋଲବା ଲୋ। ଏ ବୁଆ, କୁକୁରା ଖାଇବ ଗଞ୍ଜା, ଆର୍ ଘଇତା କରବ ଭଞ୍ଜା ଲୋ। ଲଜ୍ ନି ଲୋ ଭାଇ ଖାଇ। କହିଲା ସରମ। ଏ, ହେନ୍ତା କଥା ଭଲ୍ ନାଇଁ ଲୋ ମକ୍ର। ହେନ୍ତା କାମ ମାନେ ଯିଏ କରସି କାଣା ହେସି ଜାନିଛ? ମା ଅହି ନରକରେ ପଡ଼ସି। ମା ଗୋ, ଅହି ନରକରେ କେନେ ପଡ଼ସି, ସ୍ୱର୍ଗକେ ଯାଏସନ୍ ଲୋ। ମକ୍ର ଲୋ। ହଏ ଲୋ। ହେନ୍ତା କାମ ଭଲ୍ ନାଇଁ ମକ୍ର। ଆର୍ ତୁମେ ଯ ଯ ନ। ନାଇଁ ଲୋ, ନି ଯାମ ଭାଇ, ତମର ବହୁକେ ଆଇ ନେଇକରି ପଲେଇ ଯିମି। ନା ଲୋ। କାଇଁ ହେଲା ଯେ ନାଇଁ କଥାବାର୍ତ୍ତା ମାନବାର ହଉଛେ? ଚାଲ ନିକା ଯିମା। ସତେ? ଓଏ, ମକର ଚାଲ ଯିମା ଶ୍ୟାମ ବନ୍ଧୁର ପାସ। ମକର ଚାଲ ଯିମା ଶ୍ୟାମ ବନ୍ଧୁର ପାସ ଲୋ ନାରୀ ସା। ମକର ଚାଲ ଯିମା ଶ୍ୟାମ ବନ୍ଧୁର ପାସ ହେ। ମାମୁ ଗୋ, ସେ ପିଲା କେତେ ଆକୁଲ ବିକୁଲ ହେଇ କାନ୍ଦୁଥିଲା ନା ଗୋ, ଆମର ବାଟକେ ଜୁଗିଥିବା। ଆର୍ ବହୁତ ବିକଳ ହୋଇ ମକର କହିଛନ୍ତି ସେ ମାଧଇ ଲୋ, କହିଛନ୍ତି ସେ ମାଧଇ। କାଁ ବୋଲଛନ୍, କାଁ ବୋଲଛନ୍, କାଁ ବୋଲଛନ୍ ଆର୍ କହିଛନ୍? ମୋର୍ ମାଇକେ ଧରି। ହାୟ। ଆର୍ ବାଟ ଚାହୁଁଥିବେ ହୃଷିକେଶ। ତୁହି ମରବା ହେ ପିଲା ଦେଖ। ଆମର ବାଟ ଚାହୁଁଥିବେ ହୃଷିକେଶ ଲୋ ନାରୀ ସା। ମକର ଚାଲ ଯିମା ଶ୍ୟାମ ବନ୍ଧୁର ପାସ। କେନ୍ତା ଦେଖ ତ ଗୋ ମା, ଇମାନେ ବକ୍ସିସ୍ ବୁକ୍ସାସ୍। ହାୟ। ଏ ମକର। କାଁ ହେଲା ଲୋ? ଆମେ ହଁ ବୋଇଲେ ହଁ ଲୋ, ଆର୍ ନି ବୋଇଲେ ନି। ମା, ସେ ତ୍ରେତୟା ଯୁଗର କଥା ଟିକେ ହେତୁ କରନି କାଁ ଲୋ? କେନ୍ ତ୍ରେତୟା ଯୁଗର? ଆଗୋ ତ୍ରେତୟା ଯୁଗର ଗିର। ସବୁ ସୁର କରିଛ କାଁ ବୋଲଛେ? ଆଏଲେ ମକର ଭାବ ତ ହୃଦ ମଧ୍ୟର, ଭାବ ତ ହୃଦ ମଧ୍ୟର। ନାଇଁ ଭାବବା ତମେ ଜାଣିଛ। ଆର୍ ସଖୀ ମେଳେ କରିଛ ସଂକଳ୍ପ। ତୁମେ ସଖୀ ମେଳେ କରିଛ ସଂକଳ୍ପ ଲୋ ନାରୀ ସା। ମକର ଚାଲ ଯିମା ଶ୍ୟାମ ବନ୍ଧୁର ପାସ ହେ। ମା, ଚାଲ ନିକା, କାଁ ହେସି ଲୋ? କାଁ ହେଲା ଯେ ଏନ୍ତା କଥାବାର୍ତ୍ତା ମୋର୍ ମନେ ପକଉଛ ବୋଲଛେ? ଏ ମା, ସେ ପିଲା ଦେଖ ତ କେଡ଼େ ଗୁଲଗୁଲା। ଯେ ମକର ଲୋ। ଆରେ ଶୁଣ ଲୋ ସଜନୀ ମୋର୍ ପ୍ରାଣ ମିତଣୀ ଲୋ। ହେ କୃଷ୍ଣ ମୋର୍ ଜୀବର ଜୀବନ। ହିଟା ତ କହୁଛେଁ, ହିଟା ତ କହୁଛେଁ, ହିଟା ତ କହୁଛେଁ। ଇଟା କହୁଛ ଯେ ଲୋ ମକର। କହିଲେ। ହେ ପିଲା କେନ୍ତା କରିଥିଲେ ମତେ ଜାଣିଛ? ମା, କାଁ କରିଥିଲେ ଲୋ? ମକର ଲୋ। କହିଲେ। ଆରେ ଶୁଣ ଲୋ ସଜନୀ ମୋର୍ ପ୍ରାଣ ମିତଣୀ ଲୋ। ଆରେ କୃଷ୍ଣ ମୋର୍ ଜୀବର ଜୀବନ। ଆହା। ଆର୍ ଚାରି ଦିନ କଣ୍ଟମା ଦେଇ ଚାଲିଗଲେ। ଆର୍ ଚାରି ଦିନ କଣ୍ଟମା ଦେଇ ଚାଲିଗଲେ। ଏ ପିଲାର କେତେ କେତେ ଅଛନ୍, କେନ୍ କହୁଛନ୍? ତୁତି କାଲା ଛିନା ହେଲା ଗୋ ବାପୁର। ଶୁଣ ଲୋ ସଜନୀ ମୋର୍ ପ୍ରାଣ ମିତଣୀ ଲୋ, କୃଷ୍ଣ ମୋର୍ ଜୀବ ଜୀବନ। ହେ ଶୁଣ ଲୋ ସଜନୀ ମୋର୍ ପ୍ରାଣ ମିତଣୀ ଲୋ, କୃଷ୍ଣ ମୋର୍ ଜୀବ ଜୀବନ। ଚାରି ଦିନ କଣ୍ଟମା ଦେଇ ଚାଲିଗଲେ। ଚାରି ଦିନ କଣ୍ଟ ମା ଦେଇ ଚାଲିଗଲେ। ଦୁତି କଲା ଛିନା ହେଲା ଗୋପପୁର। ଜାନଲ ସଇନି। ହ୍ୟାଲୋ। ତୁମେ ଯେନ୍ ମତେ କେନ୍ ତ୍ରେତା ଯୁଗ, ଦ୍ୱାପର ଯୁଗର କଥା ହେତଉଛ ଲୋ ମଙ୍ଗଳା। ହଁ, ହଁ। ହ୍ୟାଲୋ। ସୋର ପଡଲେ କଥା କେନ୍ତା ଲାଗ୍ସି ଜାନଛ? କେନ୍ତା ଲାଗୁଛେ ଗୋ? ଆ ଶୁଣ, ଦୁତିକେ ଲୋ। ହଁ, ହଁ। ଆରେ ହି ପ୍ରୀତିରେ ନାହିଁ କାରଣ। ହେଥିରେ ତ କିଛି ମକର ଲୋ। ହ୍ୟାଲୋ। ଆରେ ହି ପ୍ରୀତି ଲାଗି ସେ ତିଲୋତ୍ତମା ନାରୀ ମା, ତିଲୋତ୍ତମା ନାରୀ। ନା ଗୋ ମାମୁ, ଚାହା ଫୁଟୁଥିବା ଚାହା ପିଇସୁଁ ବୋଲି ହେ ତତଲା ଚାହାକେ କଢ଼େଇରୁ ଆନି ପିଇବୁ ଯେ ନି ମରୁ। ହାଏ। କାମ କରି ଜାନିଲେ ସବୁ ସୁନ୍ଦର। ସତେ କେ? ହ୍ୟାଲୋ। ଯେ ମକର ଲୋ। ହ୍ୟାଲୋ। ଆଗୋ ଏହି ପ୍ରୀତି ଲାଗି ସେ ତିଲୋତ୍ତମା ନାରୀ ମା, ତିଲୋତ୍ତମା ନାରୀ। ଆସେ ତ ପକ୍ଷୀ ରୂପରେ ଜନମ, ସେ ତ ପକ୍ଷୀ ରୂପରେ ଜନମ ଯେ। ଶୁଣ ଦୁତିକେ ଲୋ, କୁଟୁଣୀ ଲୋ, ବିଟପୀ ଲୋ, ଏହି ପ୍ରୀତିରେ ନାହିଁ ବାରଣ। ଯେ ମକର ଲୋ। ହଁ ଲୋ। ଆଗୋ ଏହି ପ୍ରୀତି ଲାଗି ସେ ବୀର ଅନିରୋଧ ମା, ବୀର ଅନିରୋଧ। ଏହି ପ୍ରୀତି ଲାଗି ସେ ବୀର ଅନିରୋଧ ମା, ବୀର ଅନିରୋଧ। କାଣା ହେଇଥିଲା ଜାଣିଛ? କାଣା ଗୋ? ଆସେ ତ ଶୋଣିତପୁରେ ବନ୍ଧନ, ସେ ତ ଶୋଣିତପୁରେ ବନ୍ଧନ ଯେ। ଶୁଣ ଦୁତିକେ ଲୋ, କୁଟୁଣୀ ଲୋ, ବହୁ ବିଟପୀ ଲୋ, ଏହି ପ୍ରୀତିରେ ନାହିଁ କାରଣ। ଯେ ମକର ଲୋ। ହଁ ଲୋ। ସେଇ ତ୍ରେତୟା ଯୁଗର ଶପଥ କଥା ତମେ ମତେ ହେତଉଥିଲ ଯେ। ହଁ, ହଁ। ସେଇ ତ୍ରେତୟା ଯୁଗରେ ଏ ପିରତି ଆଶାରେ କାଣା ହେଇଥିଲା ଜାଣିଛ? କାଁ ହେଇଛି ନୁ? ଯେ ନାଲୋ ନାନୀ, ମକର କିଛି ନାଇଁ ଜାନବାର କେଁ ବୋଲଛେ। ଆଗୋ ଏହି ପ୍ରୀତି ଲାଗି ସେ ଲଙ୍କା ନାଶ ଗଲା ମା, ଲଙ୍କା ନାଶ ଗଲା। ଯେ ମକର ଲୋ। ହ୍ୟାଲୋ। ଯେତେବେଲେ ସୀତା ମାତାଙ୍କୁ ଦୁର୍ମତି ରାବଣ ଅଶୋକ ବନକୁ ଚୁରେଇ କରି ନେଇଗଲା ପଞ୍ଚବଟୀ ବନରୁ, ଓହୋ! ସେଟା କେନ୍ତା ହେଲା ଜାଣିଛ? କାଁ ହେଲା ଲୋ? ସୀତା ମାତାଙ୍କୁ ପାପ ମନରେ ଦେଖିଲା। ହଁ, ହଁ। ଆର୍ ରାନୀ କରି ରଖମି ବୋଲିକି ଅଶୋକ ବାଟିକାରେ କେତେ ଦୁର୍ନୀତି ଦୁର୍ବ୍ୟବହାର କଲା ଲୋ ମକର। ହ୍ୟାଲୋ। ହେଲେ କେନ୍ତା ହେଲା ଜାଣିଛ? କେନ୍ତା ହେଲା? ଆଗୋ ଏହି ପ୍ରୀତି ଲାଗି ସେ ଲଙ୍କା ନାଶ ଗଲା ମା, ଲଙ୍କା ନାଶ ଗଲା। ଯେ ମକର ଲୋ। ହ୍ୟାଲୋ। ସେଇ ଦୁର୍ମତି ରାବଣର ଅନ୍ୟ ନାମ ହେଲା ଦଶାନନ। କାଁ କରି ଜାଣିଛ ଲୋ ମନ? କାଁ ହେଲା ଲୋ? ମକର ଲୋ। ହ୍ୟାଲୋ। ତାର 10ଟା ଶିର ଥିଲା ବୋଲିକରି ତାର ନାଁ ଦଶାନନ ହେଇଥିଲା ଲୋ ମକର। ହଁ, ହଁ। ହେଲେ ଏଇ ପିରତି ଲୋଭେ କାଣା ହେଲା ଜାଣିଛ? କାଁ ହେଲା ଲୋ? ଆର୍ ବଧ ହୋଇଲା ସେ ଦଶାନନ, ବଧ ହୋଇଲା ସେ ଦଶାନନ ଯେ। ଶୁଣ ଦୁତିକେ ଲୋ, କୁଟୁଣୀ ଲୋ, ବିଟପୀ ଲୋ, ଏହି ପ୍ରୀତିରେ ନାହିଁ କାରଣ। ମାଗୋ। ଜୁହାର ସେ ଜୁହାର ବୋଲଛେ। ମା, ତମେ ସତ୍ୟ ନାଇଁ ଯାଅ କାଏଁ ଲୋ? ସତ୍ୟ ନାଇଁ ଯାଅ? ସତ୍ୟ ନାଇଁ ଯାଇଲେ ମୁଇଁ। ମାମୁ, କେନ୍ତା କର୍ମା ଲୋ? ଆର୍ କାଁ କର୍ମା ରେ ମା, ନାଇଁ ବୋଲାଲୁ, ଆର୍ କାଁ କର୍ମା? ହଇଲୋ। ସତ୍ୟ ଯଦି ସେ ପିଲା ତମକୁ କହି ପଠେଇଛନ୍ ବଇଲେ, ହଇଲୋ। ତମର ମାଇ ନାଇଁ ବଇଲେ ଗୋ ବାବୁ। ହଁ, ହଁ। ତମେ ପରେ ଏକଲା ଯାଅ ଯେ ତମର ମାଇ ଭାଲ ବିଚାର କରବେ, ବଲବାର କହେବ, ଯାଅ, ଯାଅ ତମେ, ଆମେ ନାଇଁ ଯାଉନ ଭାଇ। ମକ୍ରେଲ, ସେ ପିଲା ଯଦି ସତ୍ୟ କହିଛନ୍, ହଁ। ପ୍ରକୃତରେ କହିଛେ ବୋଇଲେ ସେ ପିଲା ଆସଲେ ଆମେ ବିଶ୍ୱାସ କରୁ ମକ୍ର। ଆସ ତରେ ଘା, ତତେ କେନ୍ତା କରବାଇ ଜାନବୁ। ଆର୍ ତୁମର କଥା ମାନିକିରି ଆମେ କେତେବେଲେ ବି ନାଇଁ ଯାଉ। ସତ୍ୟ ନାଇଁ ଯାଅ। ମକ୍ରେଲୋ, ସେ ପିଲାକେ ଗୁଟେ କଥା କହିଦେବ ନା? ଦେଖୁଛ ମୋର ବୋହୁ। ହଏ। ତାଲା ପକେଇଛନ୍। ମା, କାଁ ତାଲା ପକେଇଛନ୍? କାଇଁ ତାଲା ପକେଇଛନ୍? ହଏ। କହିଦେମି ତାହେଲେ ନାଇଁ କେଁ? ହଏ, ହଏ। ମୁଇଁ ସୋର କରିଥିବ କାଁ ବୋଲଥିଲି। ମକରଲୋ। ହଏ ରେ। ଦୁତି ମକରଲୋ। ତାଙ୍କୁ କଥାଟେ ଦେଉଛେ କହି। ଯେ କେତେ ପ୍ୟାର ସେ କହେବ ଜାନଛ? ଆର୍ କହେବ କୃଷ୍ଣଙ୍କୁ ଆସିବେ କୁଞ୍ଜକୁ। ହେ ମୋର୍ କୁଞ୍ଜେ ତାଲା ପଡ଼ିଅଛେ ରହି। ମକରଲୋ। ଆରେ କଥା କହେବ ଶ୍ୟାମକେ ଯାଇ। ବାବୁ ଗୋ, ତୁମର ମାଇ ମତେ ଏନ୍ତା ବୋଲି କହିଛନ୍ ବଲବ। ଆର୍ ମତେ ଯେନ୍ତା ଗେଲେ ଗେଲେ ନାଇଁ କହୁଥିଲ, ହେନ୍ତା ତୁମର ଭଞ୍ଜା, ତୁମର ପିଲାକେ ବି ଗେଲେ ଗେଲେ କହେବ। ହେ ଗାଡ଼ି ନିକେ ଆଇବ କହ। ହେ ମକରଲୋ। ଆ ଦୁତି ମକରଲୋ। ଏ ଦୁତି ମକରଲୋ, ତାଙ୍କୁ କଥାଟେ ଦେଉଛେ କହି। କହେବ କୃଷ୍ଣଙ୍କୁ ଆସିବେ କୁଞ୍ଜକୁ, କହେବ କୃଷ୍ଣଙ୍କୁ ଆସିବେ କୁଞ୍ଜକୁ। ଆର୍ ମୋର୍ କୁଞ୍ଜେ ତାଲା ପଡ଼ିଅଛେ ରହି। ଇ କଥା କହେବ ଶ୍ୟାମକେ ଯାଇ। ଇ କଥା କହେବ ଶ୍ୟାମକେ ଯାଇ। ଜି ମକରଲୋ। ହ୍ୟାଲୋ। କାଁ ବୋଲି କହେବ ଜାନଛ? କାଁ ବୋଲି ଲୋ? ନାଇଁ ଜାନି। ଯେ ମାମୁ ଗୋ। ତୁମେ ବି ସାଙ୍ଗେ ଆଇଛ ପିଲା, ସୋର ଗୋର କରି କରି କହି ଲାଗବ। ହଁ, ହଁ, ହଁ। ଯେ ମକରଲୋ। ହ୍ୟାଲୋ। ଆଚ୍ଛା ବଖରାକେ ହଏଲୋ ମକର, ଲାଗିଛେ 28ଟା ତାଲା। ସେ ତାଲାକେ ଯଦି ଖୁଲି କାଏଁ ପାରବେ, ଆଏବେ ସେ ନନ୍ଦର ବଲା। ଛଅ ବଖରାକେ ହଏଲୋ ମକର, ଲାଗିଛେ 13ଟା ତାଲା। ସେ ତାଲାକେ ଯଦି ଖୁଲି କାଏଁ ପାରବେ, ଆଏବେ ସେ ନନ୍ଦର ବଲା। କହେବ କୃଷ୍ଣଙ୍କୁ ଆସିବେ କୁଞ୍ଜକୁ, କହେବ କୃଷ୍ଣଙ୍କୁ ଆସିବେ କୁଞ୍ଜକୁ, ମୋର୍ କୁଞ୍ଜେ ତାଲା ପଡ଼ିଅଛେ ରହି। ଯେ ମକରଲୋ, ରଜା ଘରର ଝି ବହ ଆମେ, ଛଅଟା ବଖରାକେ 13ଟା ତାଲା ପଡ଼ିଛେ। ହଏ, ପିଲା ଯଦି ତିନିଟା ଚାବି ଧରିକିନା ଆସବେ ବୋଲେ, ତାଲା ତିନଟାକୁ ଯଦି 13ଟା ତାଲାକେ ଯଦି ଖୁଲି ପାରବେ ବୋଇଲେ, ହଁ, ହଁ। ଦୁହି ନନ୍ଦ ଭାଉଜ ବସମୁ ଆର୍ ଭାଲ ବିଚାର ଘାଏ କରମୁ ବୋଲଛେ। ସତେ ଲୋ। ହଁ ଲୋ। ଜି ମକରା ଲୋ। ହଁ ଲୋ। ଆରେ କଥା କହେବ ଶ୍ୟାମକେ ଯାଇ। ଏ ଦୁତି ମକରା ଲୋ, ଏ ଦୁତି ମକରା ଲୋ, ତାଙ୍କୁ କଥାଟେ ଦେଉଛେ କହି। ଯେ ନାଲେ ସୈନୀ। ହଇଲା। ହେନ୍ତା ହେଲେ ତୁମେ ଯ ଜୋନ ଭାଇ, ଆମେ ହଇଲା। ଦୁତିକା ବଲନ୍ତି ଯାଉଛି ମୁହିଁ, ମୋ ବୋଲ ସଜନୀ ମାନିଲ ନାହିଁ। ଇମା ଶୁଣି ରାଧିକା ନ ଦେଲେ ଉତ୍ତର। ଇମା ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ମାରୁ ଟକ୍କର, କି ଯିବା ବାହୁଡ଼ାର। ଆଏ ରେ ଭାଇ ଖାଇ ମନେ। ମା ଦେଖ ତ କେନ୍ତା ପିଟି ମରୁଛନ୍ ଜି। ହଏ, ହଏ। ପଟ୍ଟ ହେଇ ମରବୁ, ରଟ୍ଟ ହେଇ ମରବୁ ଲୋ, କୁଣା ମାଲି ଏନ୍ତା ଟୁଣା ବର ହେବା ପୁଖ ପଡ଼ବା ଯେନ୍ ପାପ ଚରିତ୍ର କଥା ମତେ କହି ଯାଇଥିଲୁ ଭାଇ ଖାଇ। ମା, ଇତା କନେ ଲାଗି ନି ପାରବୁ? ଇତା କନେ ଲାଗି ପାରବୁ? କାହିଁ ପାରବୁ ରେ? ମତେ ମଦ 700 ଟଙ୍କା ଦେ ବୋଲେ ଟଣା ହେଇଥିତା, ଜାନିଛୁ। ବେଟିକେ ବିକି ଦେଇଥିତୁ ନା? ହଁ।